ଡରୁଛୁ କି ତୋତେ? ର, ର, ର। ପାଖେ ଓହ୍ଲେଇ ଥ। ପାଖେ ହେଇଯିବ ନା। ତଣ୍ଟି ଶିରାଟା ବାହାରିଲା ବେଳକୁ। ପାଖେ ଓହ୍ଲେଇ ଥ ତୁମେ। ଛାଡ଼ିଦିଅ। ମୁଠା ଛାଡ଼, ମୁଠା ଛାଡ଼। ପାଟିଟା ଆଁ କର, ନହେଲେ ବାନ୍ତି ହବ। ଦେଖେଇବେ ତାଙ୍କର ନହେଲେ, ନାଇଁ। ପାଟି ଖୋଲା କର, ନିଶ୍ୱାସ ନିଅ, ବାନ୍ତି ହେଇଯାଅ। ଭିଡ଼ିଓ କରୁଛୁ କିରେ ବାବୁ? ଭିଡ଼ିଓ କରୁଛି। ଦେଖେଇ ଦେଇ ତାର ବାପାକେ। ଦେହ ଖରାପ ଯେ, ଆଉ ତମେ ଆଗେ ତାର ବାପକୁ ଦେଖାଅ ନାଇଁ ଦେଖାଅ, ମୋବାଇଲରେ ଫେସବୁକରେ ଆଗେ ଦେଖିବ ଲୋକ। ଭିଡ଼ିଓ ଗୋଟେ କରିଦେବ ଆଉ, ସେଟିଂ କରିଦେବ ଟିକେ, ଭିତରେ ଟିକେ ବୁଝିଲି ଆଉ। ରୁହ, ମଜା ନାଇଁ ତମେ। ନାଇଁ, ଇଏ ନିଶ୍ୱାସ ନିଅ। ଆହୁରି ଅଛି, ବହୁତ ଅଛି। ଏଇ ଇଞ୍ଜେକ୍ସନ୍ ଦେନ୍ ସେମିତି। ନାଇଁ, ସିଏ ବି କହୁଥିଲା, ସେ ଅଶୋକ ଡାକ୍ତର ବି କହୁଥିଲା। ଅଶୋକ ଡାକ୍ତର ଦେଖେଇଛ? ହୁଁ। ବାକି ମେଡିସିନ ଖାଲି ଭଲ ଲାଗଲା। ନା, ଭଲ ଲାଗିଲା ନା? ମଲମ ବି ଦେଲା, ପାଟି ଭିତରେ ଲଗେଇଲି, ଭଲ ଲାଗଲା। ସେଇଠି ମୁଁ କିସ ପାଇଁ ଠିଆ ହେଇଛି ଖାଲି, ତାହେଲେ ଏଇଠି ବଢ଼ିଆ ଲାଗୁଛି। ବନ୍ଦ କରବେ ଛୁଆ, ନାଇଁ କର ଭିଡ଼ିଓ।